መርሐበ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ ከፎ ህሌኩም። ክማ ልሙድ ለእግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ አርእሱ። ኤሪትርያ ኮቪድ 19 ለትገብእ እቡ አብሳር እብ ዕፌ ዲብ ሳዋ ትቀደመ። እት ምዴርየት ድገ ውሒዝ ጀራዲን ወብንየት ተሕትየት ከሳር አጅራ። እት ምዴርየት ዳህላክ ዲብ ደሐን እም ወግርዝ ሰኒ ሽቅል ልሻቂ ህላ። ሕኩመት አፍጋኒስታን ጻብጠቶም ለህሌት አንፋር ጣልባን እግል ትጠልቅ አንበተት። ሕኩመት ብሪጣንያ ምን ፈረንሳ ለልአቱ ዲበ እት ክልኩል እግል ተአቴ ቀረረት። አምሪከ ወግብለት ኮርያ ለሰተተየሁ መትለማማድ ሕበር እግል ለአንቅሳሁ ትፋሀመያ። ምን አርእስ አክባር እት ተፋሲል አክባር። ርኢስ ኢሳያስ አፈወርቂ፣ ሕኩመት ኤሪትርያ ገሽለት ኮሮና ቫይረስ እግል ትዳፍዕ ወትራቅብ ትታብዑ ለህሌተ አብሳር ለሸሬሕ፣ እብ ውዛረት ዓፍየት ለዳላ ዕፌ ዮም 14 ኦገስት ምን ገጽ ምሴ ዲብ ሳዋ እንደ ደሐረ ከስተዩ። ታምም ጽበጡ ምን አድም ሳልሕ በሐሪሽ ልተላሌ። ርኢስ ኢሳያስ አፈወርቂ፣ ሕኩመት ኤሪትርያ ገሽለት ኮሮና ቫይረስ እግል ትዳፍዕ ወትራቅብ ትታብዑ ለህሌት አብሳር ለአሸሬሕ፣ እብ ውዛረት ዓፍየት ለትዳለ ዕፌ ዮም 14 ኦጎስት ምን ገጽ ምሴ ዲብ ሳዋ እንደ ደሐረ ከስተዩ። እተ መናሰበት ወዚረት ዓፍየት አሚና ኑር ሕሴን ወመትምማይ ሽኡን መዓህድ ተዕሊም ውቁል ወብሑስ ዶክቶር ሀይለ ምሕጹን ክምሰልሁመ ውቁላም ቅያዳት ቅዋት ድፋዕ ላብእቶም መስኡሊን ሕኩመት ሓድራም ዐለው። እሊ እብ መናሰበት መድሐራት አንፋር 33ይት ደውረት ክድመት ወጠን ወ11ይ ኮርስ ድራሳት ምህነት ማሞስ ለዳለ ዕፌ፣ እብ መናግእ በሐር፣ ጀው ወምድር አስክ ደውለትነ እግል ለልአቱ ጋሻ ለገብእ አብሳር ፍሑሳት ወክልኩል ለለርኤ፣ እብ ሰዕ ሀገጊት ዐድነ ለአትዳለ ክቱብ አትፋዝዖት፣ ክምሰልሁመ ጻውራሙ ለህሌነ አላት ወርክብት ለህሌት መቅደረት ለሸምል ቱ። እምበል እሊመ፣ አግቡይ ንስአት ብዝሐ መጀረብ በህለት ሳምፕሊን፣ እት ወጠንያይ ላቦራቶሪ ለገብእ አሽቃል ፍሑስ፣ ክምሰልሁመ፣ እበ ሕማም ለትጸበጠው ዶለይት ልትረከቦ እብ አውለውያት ወከባደቱ ለልትነሰእ ከጥዋት ሽቅል ወመራዐየቶም እግል ዕፌ ቅዱም ሀላ። ረስምያት መድሐራት አንፋር 33ይት ደውረት ክድመት ወጠን ወ11ይ ኮርስ ድሩሳት ምህነት፣ ፈጅር ሰንበት ንኢሽ ዮም 15 ኦጎስት ምን ሳዐት 6 አስቦሕ እብ ወሳይል እዕላም፣ ተለፍዝዮን ወክርን ገቢል ኤሪትርያ መባሽር እግል ልጠለቅ ክምሰልቱ ነሐብር። እት አቅሊም ጋሽ ባርካ እበ ዘልመት ዝላም ድቅብት ሕሊል ባርካ ምን ቅያስ ወለዐል ውሒዝ ሰበት አድነነ፣ እት ምዴርየት ድጌ ዲብ ዐማር ጀራዲን ወብንየት ተሕትየት ሐርስ መደረት አጅረ። ታምም ጽበጡ ምን መንሱራ ዑስማን ታብዑ። እበ ብቆት 200 ሄክታር በናና ወሐምሌ እብ ተማሙ ዲብ ልትደውሸሽ፣ ዝያድ 1500 ሄክታር ህዬ መደረት ቀላል ክም ገብአት ዲቡ መስኡል ወሕደት ዐማር እቅትሳድ ምዴርየት ድጌ አሰይድ ከሰቴ ገብረዮሃንስ ሸርሐ። እምበል እሊመ፣ ሐምስ መቶር ማይ እብ ውሒዝ ክም ገላ፣ 150 መቶራት ማይ ወ250 ዐወሊ ክም ዳፈና፣ እተ ክምሰልሁመ፣ እት ብንየት ተሕትየት ሐርስ ወከጥ መዋሰላት አቁርደት ተክረሬት ደማር ብዝሕት ክም ጀሬት አሰይድ ከሰቴ እብ ተውሳክ ሐበረ። መስኡል መክተብ ሐርስ ዲብለ ምዴርየት አሰይድ ሀብቶም ሐዲሽ እብ ጀሀቱ፣ ዲብ ደራጋት መሓዝ በርካ፣ ድዋራት ዐድ እብርሂም፣ ተክረሬት፣ እንድራይብ፣ ዐድ ሼክ አልአሚን፣ ግርጅናይ፣ ሎኮች፣ ሐሻኪቶ ወአፍህምቦል ለዐምሮ ለህለው 246 ሰብ ጀራዲን መብዝሖም ለብቆት ዝላም ክም አዜቶም ሸርሐ። ለውሒዝ እት አላት ጣቀት ጸሓይ እዳረት ደዋይሕ ተክረሬትመ ሽብህ ደማር ክም ሰበባ ለሐበረ ምዲር ምዴርየት ድጌ አሰይድ ሁመድ ኤላ፣ እት ለዋዋት መሓዛት ዐባዪ ለዘርኦ ሐረስቶት እተ መጽአ አውካድ እለ ለትመስል ብቆት እግል ኢትሳድፎም፣ እት አግዳምለ መሓዛት ለመድ ሸቲል ዕጨይ ዐባዪ እግል ለአስብቆ ወምን አጥራፍለ መሓዛት እንደ አሬመው እግል ልሕረሶ ወለዐምሮ ተሐሰበ። መግምለት ጀራዲን እብ ጀህቶም ለጀሬት እቶም ከሳር ዐባይ ሰበት ተ፣ ለትከስሶም ጀሃት ሕስር እግል ለህብዎም ፋነው። እተ ሐልፈ አምዒላት ቅሩብ እት ምዴርየት ዐዲ ቀይሕ ወጸሮና ለዘልመት ዝላም ድቅብት እት አብያት ንዋይ ወሐርስ መደረት አጅሬት። እብ አሳስ ሐብረ ወካይል ኤሪና፣ እት ምዴርየት ዐዲ ቀይሕ እዳራት ደዋይሕ ሀዳሙ፣ ሕሽመሌ፣ ሰፊራ፣ ካሪቦሳ፣ ኢገላ ወመስገሎ ዙላ ዐስሮታት አብያት ዲብ ልትሀግግ ቅያስ 230 ረአስ ምን ንዋይ ክምሰል ማየተ እሙር ህላ። እምበል እሊመ፣ እት ደሐየት ካሪቦሳ 80 ሄክታር ለገብእ አዝረአት እብ ዝላም ወወሓይዝ ክምሰል ደመረ፣ ወዲብ ኸጥ ኢገላ ደምሒናመ መደረት ክምሰል ጀሬት ለሐብረ እብ ተውሳክ ትእክድ። እሊ ክእነ ዲብ ሀለ፣ እት ዮም 9 ኦገስት እት ምዴርየት ጾሮና ለዘልመት ዝላም ዐገብ እት እዳረት ደዋይሕ ገንዘቦ 45 ቤት ክምሰል ዋድቀያ ወዕጨይ ብዙሕ ክምሰል ትዋደቀ ወትገለ፣ እተ ክምሰልሁመ 25 ረአስ ምን ንዋይ ክምሰል ማየተ ተሐበረ። እት እዳረት ደዋይሕ እምባ ባርያመ 25 ቤት ዲብ ዋድቀ እት ንዋይ መደረት ክምሰል ጀሬት ምነ አካን ለበጽሐተነ ሐብሬ ተአክድ። መርከዝ ዓፍየት ደርቡሸት ምዴርየት ደህላክ አምር ሙጅተማዕ እት ክዳማት ዓፍየት ዲብ ወቀሎት እብ ዓመት፣ ደሐን እም ወጅናሃ ዲብ አድመኖት ህዬ ፍንቱይ ሰኒ ሸቀ ክም ሀለ ተሐበረ። ለእግል እዳረት ደዋይሕ ሰልዒት፣ ደንዕሎ፣ ደርቡሸት ወደህለክ ከቢር ክዳማት ለልሀይብ መርከዝ ዓፍየት ዲብ መታብዐት ቀደም ወሐቆ ወሊድ እተ ክምሰልሁመ ዲብ ዐቂብ ዓፍየት አጀኒት ወፍዲት እብ ዐቢሁ ሰኒ ሸቀ ክም ሀለ ስካን ለዳይሐያት ሸርሐው። ህቶም እግል ኤሪና እተ ሀበው ሐብሬ፣ እበ ትገብእ ለህሌት መራዐየት ወውቅል ደረጀት ፈህም፣ እት ወክድ ዕምስነ ወሊድ ሳድፍ ለጸንሐ አሰፍ ወመጋድዕ ሰበት ትገልጸጸ፣ ሞት እግሩዝ ወዐመሲ ክምሰል ሻነከት ምኖም አብርሀው። መስኡል ናይለ መርከዝ ዓፍየት ሙሳዕድ ነርስ መሕሙድ ዐብዱ እተ ሀበያ ሐብሬ፣ ዲብ መታብዐት ቀደም ወሊድ ወጋብሆት ሕማም መላርየት ለህለ ፈሀም ክም ወቀላ እት ለሐብር፣ እብ መትሐርከት ውሕዳት ለልትሀየብ ተእሂል ወክዳማትመ ለለህይበ ፈኢደት ቀላል ክምሰል ኢኮን አፍሀመ። እት ምዴርየት ዐዲ ኳላ ቱጃር ለአፋገረው 188 አልፍ ናቅፈ፣ እት ዐዲ መርዒት ዳሕየት ዳምባምጅ እት ዓኢላት ሹሀደ ሕጉዛም ጀሀት ወደገልል ካፈለት። እምበል እሊመ፣ ዲብ ምዴርየት ሰገነይቲ መሕበር ምስኩናም ሐርብ ኤረትርየ እግል 13 አንፋሩ እግል ክል ምኖም 1000 ናቅፈ ሰዳየት ማል ወደ እሎም። እብ ጀህት ብዕደት ጼወ ሐጂ ስዒድ ዐብደልቃድር እት መዲነት ዐዲ ኳለ እግል 22 ዓኢላት ወስዕ መአሰሳት አብያቶም ለትካረው ምኖም፣ ናይ ክል ክልኦት ዋሬሕ እት ኖርወይ ለትነብር አሰይደ ህይወት በርሀዬ፣ እግል ሐቴ ጼዋ ናይ ኦሮት ወሬሕ ክራይ አብያት ስሙሓሞም ህለው። ምን ስካን ጾሮና አሰይደ ልኡላ መጎስ፣ እብ ስሜት ብእሳ መርሑም አምሪከ ግርማይ፣ እግል ሰለስ ዓኢለት ናይ ክልኦት ወሬሕ እጃር ጠለቀዎም። ሓይሳም ሙተቅብለትና መታብዓትኩም ዲብ ንሰእ፣ አዜ ዲብ አክባር ካርጅ እግል ነዐዴኩም ቱ። ሕኩመት አፍጋኒስታን ስጅን ለህለው 400 አንፋር ጣሊባን እግል ትጣልቅ እበ ለበአቱ ገለድ ለዋራት ክምሰል አንበተት ወሳእል እዕላም ምን ሰብ ሰልጠትለ ደውለት ለረክባይ ሐብሬ እበ አከደየ። እብ አሳስለ ሐብሬ ለሕኩመት ማይለ 13 ኦገስት ሰማንያ ምነ እት ሐብስ ለዐለው ክምሰል ጣለቀት እሙር ህለ። ሕኩመት አፍጋኒስታን ረብሻት ዐደ እብ ሰላም እግል ተአክትም ሐን መራቀበት ለጸንሐው አሲሪን ጣሊባን ክሎም እግል ትጣልቆም እበ ለእቴቱ ገለድ እስክ እለ ሐደ 5000 አንፋር ለሐሽም ጥልቅት ህሌት። ለሕኩመት እግላ ጀራይም ድቁብ ቦም እንደ ትቤ ክም መርዐበት ጻብጠቶም ለጸንሐት 400 አንፋር ጣሊባን እግል ትጣልቅ ዲብለ ሐልፈት ሳምን እት መፋሀማት ክምሰል ባጽሐት ጣሊባን እግል ህድግ ወመፋሀማት ዱሊት ክምሰልታ ክምሰል አትአመረት ለልትዘከር ቱ። እተ ሐልፈ ወርሕ ፌብራይር እት ፍንጌ አምሪካ ወጣሊባን ለትባጽሐት እትፋቅየት፣ ሕኩመት አፍጋኒስታን ወጣሊባን አስሪን እግል ልትባደሎ ወመፋሀማት እግል ሊደው ለልብል ንቃጥ ብዲቡ። እት ፍንጌ ክልኢተን ጀሀት ለገብእ መፋሀማት ዱቅሪ መፋሀማት ሕበር 20 ሰነት ለከልአት ኢመስኩበት ዐስከርየት እብ ሰላም እግል ተአክትም ገበይ ለትፈትሕ ክምሰልተ ልትቀየም። ሕኩመት ብሪጣንያ ምን ፈረንሳ እስክ ዐዳ ለልአቱ ሙሳፍሪን እግል ክልኤ ሳምን እት ክልኩል እግል ተአጽንሖም ቅርርት ህሌት። ለሕኩመት እለ ምስዳር ለነስአት እት ዮም 13 ኦገስት እት ፈረንሳ ሐድ 1700 ሐዳይስ ኮሮና ለሐመው ምን ትረከበው ቱ። እሊ ዐደድ እሊ፣ ሐቆ ወርሕ ማዮ ዲብ ፈረንሳ እት ቀበት ሐቴ ምዕል ለበዝሐ ዐደድ ጽቡጣም ኮሮና ክምሰልቱ ተቃሪር ለአክድ። እሊ በርናምጅ ክልኩል ሕኩመት ብሪጣንያ ለአትቀጸበያ ሕኩመት ፈረንሳ፣ ምን ብሪጣንያ ለለአትዋ መዋጥኒን ብሪጣንያ ላቶም ሙሳፍሪን እት ክልኩል ክምሰል ተአትዮም እት እምርት ህሌት። እምበል እሊመ፣ ሕኩመት ብሪጣንያ ምን ሆላንዳ፣ ማልተ፣ ቱርኪ ወብዕዳት ድወል አውሮጳ አስክ ዐደ ለለአቱ ሙሳፍሪን እግል 14 ምዕል ክምሰል ከልክሎም ሕብርት ህሌት። እለ ሐዳስ ናይ ክልኩል ከጥወት ምን ፈጅር 15 ኦገስት እት ፍዕል ክምሰል ትውዕል ሕኩመት ብሪጣንያ ሕብርት ህሌት። ካልኣይ ሞጅ ገሸለት ኮሮና ቫይረስ እግል ኢልቅነጽ ለፈርሀት ብሪጣንያ፣ አስክ ደውለተ ለለአቱ ሙሳፍሪን ስፔን እግል ክልኤ ሳምን እት ክልኩል እግል ተአጽንሖም እተ ሐልፈ ወርሕ ጁላይ ቅርርት ክምሰል ዐለት ልዘከር። እለ ብሪጣንያ ናስአተ ለህሌት ከጥወት እግል ከርዕ ኮሮና ሰኔት ምንማተ፣ እት መጃል ሲያሐት ናይለ ደውለት ከሳር ዐባይ እግል ትሰብብ ክምሰል ቀድር ሰብ መቅደረት እቅትሳድ ለሐዝሮ። እብ ሰበብ ቫይረስ ኮሮና፣ እቅትሳድ እዲነ እብ ዓመት መጃል ሲያሐት ህዬ እብ ፍንቱይ ዲብ አዝመት ሽሙም ክምሰል ሀለ ተቃሪር ዋዴሕ። ኮሮና ቫይረስ እት እዲነ ዝያድ 21 ሚልዮን አንፋር ጻብጥ ክም ሀለ፣ ምን እሎም ህዬ ለ760 አልፍ ክምሰል መተው ልትአመር። አምሪካ ወግብለት ኩርያ ደዓም እግል ሊደያሁ ለሰተተያ ወዐስከርያይ መትለማማድ ሕበር እብ ሰበብ ገሽለት ኮሮና ቫይረስ እግል ለንቅሳሁ ክምሰልተን አትፋሀመያ። እሊ ክል ሰነት ለወድያሁ መትለማማድ እትሊ ወርሕ ጎነ እግል ሊደያሁ ምንመ ዐለ እለን፣ እብ ሰበብ ገሽለት ኮሮና ቫይረስ እትለ ኢተአመረት በረት ዲበ ኢተአመረት ወቅት እት ሕሉልፋቱ ክምሰል ህለየ፣ እብ ዐደድ ወንዕየቱመ እግል ለአንቅሳሁ ክምሰልተን ሰብ ሰልጠት ክልኢተን ለድወል አትአመረው። አምሪከ ወግብለት ኩርየ ክል ሰነት ዐስሮታት አላፍ ዴሽ ለሻርከ ዲቡ ዐስከርያይ መትለማማድ ሕበር ክምሰል ወድየ ተቃሪር ለአፍህም። ለመትለማማድ እብ ክሉ ረአሱ ለትነክር ቅብለት ኩርየ፣ እትለ ሰነት ጎነ እግል ልግባእ ሕሱብ ለዐለ መትለማማድ ሰነት ታብዖ ክምሰል ህሌት ትሸርሕ ህሌት። ቅብለት ኩርያ እግለ መትለማማድ ረድ ፍዕል ክምሰል ተህይብ እቱ እት ተሐዝር ጸንሐት ተ። አምሪካ፣ አምን በዐል ሽርከተ ላተ ግብለት ኩርያ እግል ተአድምን እበ ትብል መሳምስ፣ ዲብ መስንየተ ላተ ግብለት ኩርያ 28 እልፍ ዐስከሪ እት ፍርት ህሌት። ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እሊ ታም ሀለ። እዘ ታብዕት በራምጅና እግል ነሓልፈኩም ቱ፣ እብ እንክርየ ደሐን መየው።